ܐܕܝܘܡ ܗܘܝܐ ܝܠܗ ܚܕܒܫܒܐ ܩܕܡܝܐ ܕܐܠܝܐ، ܩܪܐ ܠܢ ܓܘ ܐܘܢܓܠܝܘܢ ܕܐܘܢܓܠܣܛܐ ܠܘܩܐ، ܩܦܠܐܘܢ 18 ܡܢ ܓܪܓܐ ܕ35 ܗܠ ܚܘܬܡܐ ܕܝܢ ܫܘܠܡܐ، ܘܩܦܠܐܘܢ 19 ܡܢ ܓܪܓܐ ܕ1 ܗܠ ܓܪܓܐ ܝܢ ܡܢܝܢܐ ܕ10. ܚܒܝܫܬܐ ܕܗܘ ܐܘܢܓܠܝܘܢ ܩܕ ܐܢܝ ܕܠܐ ܝܗܘܘ ܚܕܝܪ̈ܐ ܓܘ ܩܪܝܬܐ ܕܐܘܢܓܠܝܘܢ ܩܕ ܝܕܥܝ ܒܘܬ ܡܘܕܝ ܝܘܚ ܗܡܙܘܡܐ. ܝܗܘܐ ܥܕܢܐ ܕܡܪܢ ܒܐܙܠܐ ܝܗܘܐ ܝܢ ܡܛܝܐ ܝܗܘܐ ܠܩܘܪܒܐ ܠܡܕܝܢܬܐ ܕܝܠܗ ܫܡܗ ܐܪܝܚܘ ܝܢ أريحا. ܐܝܬܢ ܗܘܐ ܚܕ ܣܡܝܐ ܝܬܝܒܐ ܝܗܘܐ ܥܠ ܡܪܙܐ ܕܐܘܪܚܐ ܒܓܒܝܐ. ܘܫܡܥ ܠܗ ܩܠܐ ܕܐܢܫ̈ܐ، ܐܢܝ ܕܝܗܘܘ ܒܐܙܠܐ ܩܕܡ ܩܕܡ ܕܡܪܢ ܝܫܘܥ ܡܫܝܚܐ، ܐܢܝ ܕܝܗܘܘ ܒܐܙܠܐ ܒܬܪܗ، ܩܠܐ ܕܟܢܫܐ ܪܒܐ، ܒܩܘܪܐ ܝܢܐ ܩܐ ܕܐܢܝ ܕܝܗܘܘ ܒܓܘܓܐ ܩܕܡ ܩܕܡ ܕܡܪܢ ܝܫܘܥ ܡܫܝܚܐ، ܡܢܝ ܝܠܗ ܐܗܐ ܒܦܝܕܐ ܝܠܗ؟ ܒܐܡܪܐ ܝܠܗ ܝܫܘܥ ܢܨܪܝܐ ܒܥܒܪܐ ܝܠܗ، ܒܦܝܕܐ ܝܠܗ. ܥܕܢܐ ܫܡܥ ܠܗ ܝܫܘܥ ܢܨܪܝܐ ܝܠܗ، ܡܫܘܪܐ ܠܗ ܩܪܝܐ: ܝܐ ܒܪܘܢܐ ܕܕܘܝܕ ܡܪܚܡ ܥܠܝ. ܐܝܢܐ ܐܢܝ ܐܢܫ̈ܐ ܕܝܗܘܘ ܩܕܡ ܡܢܗ، ܩܕܡ ܡܢ ܕܡܪܢ ܝܫܘܥ ܡܫܝܚܐ، ܡܫܬܘܩܐ ܝܗܘܘ ܩܐ ܕܝܗ ܩܕ ܠܐ ܡܛܐ ܗܘܐ ܩܠܗ ܠܡܪܢ، ܣܒܒ ܡܒܝܘܢܐ ܡܣܩܘܕܐ ܝܗܘܐ ܩܐ ܕܝܗ. ܐܝܢܐ ܗܘ ܒܘܫ ܙܘܕܐ ܡܪܡ ܗܘܐ ܩܠܗ: ܝܐ ܒܪܘܢܐ ܕܕܘܝܕ ܡܪܚܡ ܥܠܝ. ܘܡܪܢ ܫܡܥ ܠܗ ܩܠܐ ܕܗܘ ܣܡܝܐ، ܩܡ ܩܪܐ ܠܗ: ܡܘܕܝ ܒܥܝܬ؟ ܐܡܝܪܗ: ܒܥܝܢ ܦܬܚܬ ܠܗܘܢ ܥܝܢ̈ܝ. ܩܡ ܦܬܚ ܠܗܘܢ ܥܝܢ̈ܗ، ܐܡܝܪܗ: ܣܝ، ܗܝܡܢܘܬܘܟ ܩܡ ܡܚܝܐ ܠܘܟ. ܥܕܢܐ ܕܦܠܛܐ ܡܢ ܐܪܝܚܘ، ܒܐܡܪܐ ܝܠܗ ܐܘܢܓܠܣܛܐ ܠܘܩܐ، ܩܕ ܐܝܬܢ ܗܘܐ ܚܕ ܪܒ ܡܟܣ̈ܐ، ܝܢ ܓܘܪܐ ܕܡܟܣ̈ܐ، يعني رئيس جباة الضرائب. ܓܘܪܐ ܕܝܗܝ ܫܡܗ ܝܗܘܐ ܙܟܝ. ܐܗܐ ܙܟܝ ܝܗܘܐ ܒܩܘܡܬܗ ܟܪܝܐ، ܝܢ ܩܘܡܬܗ ܝܗܘܐ ܟܪܝܬܐ. ܠܐ ܡܨܐ ܗܘܐ ܚܙܐ ܗܘܐ ܩܐ ܡܪܢ ܡܢ ܟܢܫܐ ܪܒܐ ܕܐܝܬܢ ܗܘܐ ܬܡܐ. ܬܘܚܡܢܗ ܓܘ ܚܝܠܗ ܬܚܡܢܬܗ ܒܥܐ ܕܚܙܐ ܠܗ ܩܐ ܡܫܝܚܐ ܡܢܝ ܝܠܗ. ܒܥܪܩܐ ܝܠܗ ܘܒܣܩܐ ܝܠܗ ܚܕܐ ܐܝܠܢܐ ܕܝܗܘܐ ܒܪܙܬܐ، ܝܢ ܐܝܠܢܐ ܦܟܝܗܬܐ، ܕܠܝܬ ܗܘܐ ܛܥܘܢܝܬ̈ܐ ܒܝܗ. ܒܣܩܐ ܝܠܗ ܣܒܒ ܒܝܕܥܝܐ ܝܗܘܐ ܡܢ ܬܡܐ ܒܬ ܐܬܐ ܡܪܢ ܝܫܘܥ ܡܫܝܚܐ. ܘܥܕܢܐ ܕܡܛܐ ܠܗ ܡܪܢ ܩܡ ܚܙܐ ܠܗ، ܐܡܝܪܗ: ܙܟܝ ܨܠܝ، ܐܕܝܘܡ ܘܠܐ ܝܠܗ ܩܕ ܗܘܢ ܟܣܠܘܟ. ܥܒܝܪܗ ܓܘ ܒܝܬܐ ܕܙܟܝ ܦܝܫܬܐ ܟܝܕܐ، ܘܩܝܡ ܠܗ ܙܟܝ ܦܠܓܐ ܕܙܘܙ̈ܐ ܕܝܗ، ܝܢ ܕܘܠܬܐ ܕܝܗ ܩܡ ܝܗܒܠ ܠܗܘܢ ܩܐ ܡܣܟܢ̈ܐ، ܩܘܘܠ ܠܗ ܩܐ ܡܪܢ ܝܫܘܥ ܡܫܝܚܐ، ܘܐܡܝܪܗ: ܟܠ ܚܕ ܕܝܘܢ ܛܠܝܡܐ ܐܠܗ، ܚܕ ܒܐܪܒܥܐ ܒܬ ܝܗܒܢ ܩܐ ܕܝܗ. ܐܟܐ ܗܘܐ ܠܗ ܚܕܐ ܪܓܫܬܐ ܓܘܪܬܐ ܩܐ ܙܟܝ. ܡܪܢ ܐܡܝܪܗ: ܐܕܝܘܡ ܗܘܐ ܠܗ ܚܝ̈ܐ ܓܘ ܕܐܗܐ ܒܝܬܐ، ܣܒܒ ܐܘܦ ܐܗܐ ܝܠܗ ܒܪܘܢܐ ܕܐܒܪܗܡ. ܘܒܪܘܢܐ ܕܐܢܫܐ ܐܬܐ ܠܗ ܩܕ ܝܗܒܠ ܚܝ̈ܐ ܩܐ ܕܐܢܝ ܕܝܢܐ ܛܠܝܩ̈ܐ. ܐܬܐ ܠܗ ܩܕ ܡܚܝܐ ܝܗܒܠ ܩܐ ܕܐܢܝ ܕܝܢܐ ܡܝ̈ܬܐ. ܘܡܢܗ ܐܗܐ ܙܟܝ. ܐܗܐ ܐܘܢܓܠܝܘܢ ܒܠܟܐ ܪܒܐ ܡܢܢ ܟܐ ܩܪܝ ܠܗ، ܪܒܐ ܡܢܢ ܟܐ ܚܙܝ ܠܗ، ܦܫܩܝ ܠܗ ܒܚܕ ܦܨܠܐ، ܝܢ ܒܬ ܬܚܡܢܝ ܒܝܗ ܒܚܕ ܦܨܠܐ ܦܫܝܛܐ. ܚܕ ܐܢܫܐ ܣܡܝܐ ܝܬܝܒܐ ܒܓܒܝܐ، ܘܡܪܢ ܝܫܘܥ ܡܫܝܚܐ ܩܡ ܦܬܚ ܠܗ ܥܝܢ̈ܐ ܕܝܗ. ܘܚܕ ܐܚܪܢܐ ܟܪܝܐ ܫܡܗ ܙܟܝ، ܡܪܢ ܩܡ ܦܚܠ ܠܗ، ܥܒܝܪܗ ܓܘ ܒܝܬ ܡܪܢ ܩܡ ܦܚܠ ܠܗ، ܘܦܝܕ ܠܗ ܦܪܩ ܠܗ. ܐܢܝ ܩܨܬ̈ܐ ܪܒܐ ܡܢܢ ܗܕܟܐ ܟܐ ܫܩܠܝ ܠܗ ܐܘܢܓܠܝܘܢ. ܪܒܐ ܡܢܢ ܟܐ ܫܩܠܝ ܠܗ ܐܘܢܓܠܝܘܢ ܩܕ ܐܝܢܐ ܐܗܐ ܗܡܙܡܢ ܩܐ ܕܐܢ ܐܢܫ̈ܐ. ܐܝܢܐ ܓܪܓ ܦܪܡܝܚ ܚܕ ܡܢܕܝ. ܓܪܓ ܟܠ ܚܕ ܥܕܢܐ، ܟܠ ܣܥܬ ܐܡܪܚ ܩܐ ܓܢܢ ܐܝܐ ܐܘܢܓܠܝܘܢ ܝܠܗ ܩܬܝ. ܝܠܗ ܩܐ ܕܝܝ. ܐܢ ܐܬܐ ܠܗ ܡܢܕܝ ܫܦܝܪܐ ܒܣܝܡܐ، ܡܢܕܝ ܡܢܚܣܢܐ، ܝܢ ܡܢܕܝ ܡܦܫܡܢܐ ܩܐ ܐܢܫܐ، ܐܢܫܐ ܝܐܡܪ ܐܗܐ ܗܡܙܡܢ ܕܡܪܢ، ܣܒܒ ܡܪܢ ܐܬܐ ܠܗ ܩܐ ܓܢܣܐ ܕܒܢܝ̈ܢܫܐ، ܩܐ ܚܛܝ̈ܐ ܘܟܠܢ ܝܘܚ ܚܛܝ̈ܐ. ܐܢ ܚܕܟܐ ܬܚܡܢܚ ܓܘ ܕܐܘܐ ܐܘܢܓܠܝܘܢ، ܚܕܟܐ ܥܒܕܚ ܪܢܝܘܬܐ، تأمل ܥܒܕܚ ܓܘܗ، ܐܡܪܚ ܛܠܒܚ ܒܠܒܐ ܫܚܝܩܐ، ܒܠܒܐ ܨܗܝܐ، ܕܡܦܪܡܐ ܗܡܙܡܢ ܕܐܠܗܐ، ܐܡܪ ܝܐ ܡܪܢ ܝܫܘܥ ܡܫܝܚܐ، ܐܡܘܪܝ ܡܘܕܝ ܝܢܐ ܚܒܝܫܬ̈ܐ، ܡܘܕܝ ܒܥܝܬ ܡܠܦܬ ܩܐ ܕܝܝ ܡܢ ܕܐܘܐ ܐܘܢܓܠܝܘܢ. ܐܢ ܐܚܢܢ ܕܘܪܚ ܠܗܘܢ ܥܝܢ̈ܢ ܘܬܚܡܢܚ، ܒܬ ܫܡܥܚ ܚܕ ܩܠܐ ܒܐܡܪ ܩܐ ܕܝܢ ܚܙܝܬ ܠܗܘܢ ܐܢܝ ܬܪܝ، ܗܘ ܣܡܝܐ، ܗܘ ܟܘܪܐ، ܗܘ أعمى، ܗܘ ܙܟܝ، ܟܪܝܐ ܒܩܘܡܬܗ، ܓܘܪܐ ܕܡܟܣ̈ܐ. ܐܢܝ ܬܪܘܝܗܝ ܓܘ ܥܝܢ̈ܐ ܕܝܗܘܕܝ̈ܐ ܝܗܘܘ ܚܛܝ̈ܐ. ܗܘ ܕܝܗܘܐ ܣܡܝܐ، ܐܘܢ ܝܗܘܕܝ̈ܐ ܐܝܬ ܗܘܐ ܠܗܘܢ ܐܗܐ ܬܚܡܢܬܐ، ܩܕ ܐܗܐ ܐܢ ܗܘܐ ܚܕ ܐܢܫܐ ܗܘܝܬ ܗܘܐ ܠܗ، ܗܘܐ ܗܘܐ ܫܦܝܠܐ، ܝܢ ܗܘܐ ܗܘܐ ܣܡܝܐ، ܝܢ ܗܘܐ ܐܝܬ ܗܘܐ ܒܗ ܚܕ ܡܪܥܐ ܚܕ ܡܢܕܝ، ܟܐ ܐܡܪܝ ܗܘܘ ܐܘܐ ܐܢܫܐ ܝܠܗ ܚܛܝܐ، ܝܢ ܐܗܐ ܝܢ ܐܒܗ̈ܐ ܕܝܗ ܝܗܘܘ ܚܛܝ̈ܐ. ܣܒܒ ܐܠܗܐ ܗܕܟܐ ܥܒܕ ܠܗ ܒܝܗܝ. ܘܐܗܐ ܙܟܝ، ܓܘܪܐ ܕܡܟܣ̈ܐ، ܐܘܦ ܐܗܐ ܝܗܘܐ ܟܣܠܝܗܝ ܚܕ ܐܢܫܐ ܚܛܝܐ، ܚܕ ܐܢܫܐ ܪܚܩܐ ܡܢ ܝܗܘܕܝܘܬܐ، ܣܒܒ ܝܗܘܐ ܦܠܚܐ ܩܐ ܪ̈ܗܘܡܝܐ، ܟܐ ܡܓܘܓ ܗܘܐ ܩܢܘܢ̈ܐ ܕܪ̈ܗܘܡܝܐ ܘܕܪܐ ܗܘܐ ܚܝܠܐ ܠܐܢܫ̈ܐ، ܐܢ ܐܡܪܝ ܗܘܘ ܚܕ ܐܘܢ ܫܩܠ ܗܘܐ ܬܠܬܐ. ܣܒܒ ܐܝܬ ܗܘܐ ܠܗ ܚܕܐ حصة ܓܘܪܬܐ ܝܢ ܚܕ ܣܗܡܐ ܓܘܪܐ ܡܛܐ ܗܘܐ ܐܠܗ. ܐܘܦ ܐܢܝ ܬܪ̈ܬܢܝܗܝ ܝܗܘܘ ܓܘ ܥܝܢ̈ܐ ܕܝܗܘܕܝ̈ܐ ܚܛܝ̈ܐ. ܗܘ ܕܬܪܝ، ܝܢܐ ܣܡܝ̈ܐ. ܐܗܐ ܝܠܗ ܣܡܝܐ ܦܓܪܢܝܐ، ܗܘ ܕܝܠܗ ܣܡܝܐ. ܗܘ ܐܚܪܢܐ ܝܠܗ ܣܡܝܐ ܪܘܚܢܝܐ. ܣܒܒ ܠܐ ܝܠܗ ܣܡܝܘܬܐ ܐܚܟܝ ܚܕ ܐܢܫܐ ܒܦܓܪܐ ܝܠܗ ܣܡܝܐ. ܐܠܐ ܐܝܬܢ ܚܕܐ ܣܡܝܬܐ ܐܚܪܬܐ، ܚܕܐ ܠܐ ܚܙܝܬܐ ܐܚܪܬܐ ܝܠܗ ܪܘܚܢܝܬܐ. ܘܐܗܐ ܙܟܝ ܝܗܘܐ ܣܡܝܐ ܪܘܚܢܝܐ. ܡܢ ܓܘܐ ܝܗܘܐ ܣܡܝܐ. ܐܝܢܐ ܐܕܝܘܡ ܦܬܚ ܠܗܘܢ ܥܝܢ̈ܬܗ. ܐܘܦ ܙܐ ܒܬ ܐܡܪ ܩܐ ܕܝܢ ܐܢܝ ܬܪܘܝܗܝ ܝܗܘܘ ܣܢܝܩ̈ܐ. ܣܢܝܩ̈ܐ ܠܡܢܝ؟ ܣܢܝܩ̈ܐ ܠܦܪܘܩܐ ܝܫܘܥ ܡܫܝܚܐ. ܣܢܝܩܘܝ̈ܬܐ ܦܪ̈ܝܫܐ ܦܪ̈ܝܫܐ ܝܗܘܘ. ܐܘܐ ܝܗܘܐ ܣܡܝܐ، ܐܘܐ ܐܚܪܢܐ ܝܠܗ ܚܛܝܐ، ܝܠܗ ܛܠܝܡܐ، ܝܠܗ ܥܒܝܕܐ ܟܠ ܚܕ ܡܢܕܝ. ܐܝܢܐ ܬܪܘܝܗܝ ܐܝܬ ܠܗܘܢ ܣܢܝܩܘܬܐ، ܣܒܒ ܒܥܝ ܚܕܐ ܗܝܪܬܐ ܓܘܢܝܬܐ ܗܘܝܐ. ܐܠܗܐ ܕܡܕܟܝ ܠܗ ܡܢ ܓܘܝܗܝ. ܣܒܒ ܠܐ ܟܠ ܚܕ ܐܢܫܐ ܕܚܙܐ ܝܠܗ ܒܚܙܝܐ. ܗܝ ܚܙܝܬܐ ܫܪܝܪܬܐ ܝܠܗ، ܗܘ ܐܢܫܐ ܕܚܙܐ ܠܗ ܐܠܗܐ ܓܘ ܠܒܗ، ܘܥܒܕ ܠܗ، ܐܘܢ ܝܠܗ ܒܚܙܝܐ. ܘܪܒܐ ܡܢܢ ܐܝܬܢ ܥܝܢܝܗܝ ܦܬܝܚ̈ܐ ܝܢܐ، ܐܝܢܐ ܣܡܝ̈ܐ ܝܢܐ ܡܢ ܓܘܝܐ. ܣܒܒ ܡܘ؟ ܣܒܒ ܡܢ ܛܥܘܢܝܬܝܗܝ ܡܪܢ ܒܐܡܪܐ ܒܬ ܝܕܥܝܬ ܠܗܘܢ. ܗܘ ܒܪܢܫܐ ܕܝܢܐ ܛܥܘܢܝܬ̈ܐ ܡܕܡܝܐ ܠܛܥܘܢܝܬ̈ܐ ܕܒܒܗ، ܐܘܢ ܕܝܠܗ ܣܛܢܐ، ܗܘ ܐܢܫܐ ܝܠܗ ܣܡܝܐ ܡܢ ܓܘܝܐ. ܐܝܢܐ ܙܟܝ ܝܗܘܐ ܣܡܝܐ ܪܘܚܢܝܐ. ܐܝܢܐ ܣܢܝܩ̈ܐ ܝܗܘܘ ܬܪܘܝܗܝ ܠܡܪܢ ܝܫܘܥ ܡܫܝܚܐ. ܐܘܦ ܙܐ، ܐܢ ܓܫܩܚ ܓܘܗ، ܡܪܢ ܡܠܘܦܐ ܝܠܗ ܩܐ ܕܝܢ، ܐܢ ܚܕܟܐ ܬܚܡܢܚ ܒܐܡܪ ܩܐ ܕܝܢ، ܚܙܝܐ ܝܬܘܢ ܐܢܫ̈ܐ ܕܐܟܝ ܝܢܐ ܕܒܩܐ ܩܐ ܕܐܢܝ ܬܪܝ ܕܝܢܐ ܣܢܝܩ̈ܐ. ܐܢܝ ܬܪ̈ܬܢܝܗܝ ܣܢܝܩ̈ܐ ܝܗܘܘ، ܐܝܢܐ ܐܢܫ̈ܐ ܠܐ ܝܗܘܘ ܫܒܩܐ ܩܕ ܡܛܝ ܠܡܪܢ ܝܫܘܥ ܡܫܝܚܐ. ܒܐܡܪܐ ܚܙܝܡܘܢ، ܐܝܬܢ ܓܘ ܚܝܘܬܐ ܗܕܟܐ، ܓܘ ܟܢܫܐ ܕܚܝܚ ܓܘܗ، ܓܘ ܫܘܦܐ ܕܚܝܚ ܓܘܗ، ܘܚܝܘܬܢ ܒܓܘܓܐ ܝܠܗ، ܐܝܬܢ موانع ܕܡܡܛܝ ܠܢ ܠܡܪܢ ܝܫܘܥ ܡܫܝܚܐ. ܗܘ ܣܡܝܐ ܒܥܐ ܠܗ ܩܕ ܨܪܚ ܘܡܛܐ ܠܡܪܢ، ܐܢܫ̈ܐ ܡܫܬܘܩܐ ܝܗܘܘ ܩܐ ܕܝܗ. ܡܣܟܢܐ ܙܟܝ ܣܒܒ ܝܗܘܐ ܟܪܝܐ، ܟܪܝܐ ܒܩܘܡܬܗ. ܝܥܢܝ ܡܥܢܐ ܚܕ ܝܠܐ ܙܥܘܪܐ ܓܘ ܕܐܢܝ ܐܢܫ̈ܐ ܟܠܝܗܝ. ܐܢܝ ܐܢܫ̈ܐ ܝܗܘܘ ܩܕܡܗ ܚܕ حاجز، ܚܕ ܓܘܕܐ ܩܕܡܗ ܩܕ ܠܐ ܡܛܐ ܠܡܪܢ ܝܫܘܥ ܡܫܝܚܐ. ܐܝܢܐ ܬܪܘܝܗܝ ܐܝܬ ܗܘܐ ܠܗܘܢ ܚܕ ܡܢܕܝ ܥܒܕ ܠܗܘܢ، ܡܘܦܠܚ ܠܗܘܢ ܡܘܚܝܗܝ، ܡܘܦܠܚ ܠܗܘܢ ܗܘܢܝܗܝ، ܣܒܒ ܝܕܥ ܠܗܘܢ ܣܢܝܩܘܬܐ ܕܝܗܝ ܝܠܗ ܟܣ ܡܪܢ ܝܫܘܥ ܡܫܝܚܐ. ܚܕ ܡܢܝܗܝ ܡܘܦܠܚ ܠܗ ܩܠܗ، ܘܣܡܝܐ ܨܪܚ ܠܗ، ܘܩܠܐ، ܝܥܢܝ ܐܟܐ ܡܘܦܠܚ ܠܗ ܨܠܘܬܐ. ܠܐܟܐ ܡܥܢܝܐ ܡܘܦܠܚ ܠܗ ܨܠܘܬܐ. ܥܕܢܐ ܕܡܘܩܘܚ ܠܗ، ܝܥܢܝ ܨܘܠܐ ܠܗ، ܝܐ ܒܪܘܢܐ ܕܕܘܝܕ ܡܪܚܡ ܥܠܝ. ܐܗܐ ܡܘܦܠܚ ܠܗ ܩܠܐ ܕܨܠܘܬܐ، ܩܕ ܡܛܐ ܠܣܢܝܩܘܬܐ ܕܝܗ. ܐܝܢܐ ܗܘ ܐܚܪܢܐ، ܙܟܝ، ܐܘܢ ܠܐ. ܐܘܢ ܠܐ ܝܠܗ ܡܨܘܬܐ ܗܝܟ ܡܢܕܝ. ܠܐ ܝܠܗ ܐܡܝܪܐ ܗܝܟ ܡܢܕܝ. ܐܝܢܐ ܝܕܥ ܠܗ ܝܠܗ ܣܢܝܩܘܬܐ ܟܣ ܝܫܘܥ. ܡܘܦܠܚ ܠܗ ܡܘܚܐ ܕܝܗ. ܕܐܟܝ ܐܢܐ ܒܬ ܡܛܢ ܐܠܗ؟ ܒܡܘܕܝ ܐܘܪܚܐ ܒܬ ܡܛܢ ܠܕܐܗܐ ܝܫܘܥ ܩܕ ܚܙܢ ܠܗ ܡܢܝ ܝܠܗ؟ ܣܒܒ ܐܝܬ ܚܕܐ ܩܝܕܬܐ ܓܘܗ، ܒܥܐ ܗܘܐ ܩܕ ܗܘܐ ܗܘܐ ܪܗܬ ܡܢ ܓܘܝܐ. ܐܦܢ ܠܐ ܝܗܘܐ ܣܡܝܐ، ܐܝܢܐ ܠܐ ܝܗܘܐ ܪܗܬ ܡܢ ܓܘܝܐ. ܡܘܫܟܚ ܠܗ ܐܘܪܚܐ، ܝܕܥ ܠܗ ܡܫܝܚܐ ܡܐܟܐ ܒܬ ܐܬܐ. ܡܫܝܚܐ ܠܐܟܐ ܒܬ ܐܙܠ. ܣܩ ܠܗ ܠܚܕܐ ܐܝܠܢܐ ܩܕ ܚܙܐ ܠܗ. ܐܝܢܐ ܙܟܝ ܚܕ ܗܡܙܡܢ ܠܐ ܝܠܗ ܐܡܝܪܐ. ܐܝܢܐ ܡܪܢ ܝܫܘܥ ܡܫܝܚܐ ܡܘ ܐܡܝܪܗ؟ ܥܕܢܐ ܕܩܡ ܚܙܐ ܠܗ ܙܟܝ، ܐܘܢ ܙܠ ܠܗ ܠܟܣܠܗ. ܣܒܒ ܡܘ ܐܡܝܪܗ ܡܪܢ ܓܘ ܦܪܩܬܐ ܕܐܘܢܓܠܝܘܢ؟ ܐܡܝܪܗ ܒܪܘܢܐ ܕܐܢܫܐ ܐܬܐ ܠܗ ܩܕ ܗܘܝ ܠܗܘܢ ܚܝ̈ܐ ܐܢܝ ܕܝܢܐ ܛܠܝܩ̈ܐ. ܘܓܘ ܐܘܢܓܠܝܘܢ ܡܕܟܘܪܐ ܝܠܗ ܩܐ ܕܝܢ ܩܕ ܪܥܝܐ ܛܒܐ ܟܐ ܐܙܠ ܒܬܪ ܥܪ̈ܒܐ ܛܠܝܩ̈ܐ. ܘܥܕܢܐ ܕܚܙܐ ܠܗ ܩܕ ܗܘ ܙܟܝ ܝܠܗ ܟܠܝܐ ܠܕܗܝ ܐܝܠܢܐ، ܘܐܘܐ ܣܝܩܐ ܬܡܐ ܐܗܐ ܣܩܬܐ ܕܝܗ ܒܕܐܗܐ ܓܘܪܘܬܐ، ܘܕܗܘ ܝܠܗ رئيس، ܝܠܗ ܫܝܦܐ ܕܟܠܝܗܝ ܡܟܣ̈ܐ. ܘܝܠܗ ܓܘܪܐ ܕܝܗܝ، ܐܘܐ ܡܘܟܦܐ ܠܗ ܓܢܗ ܘܣܩ ܠܗ ܠܐܝܠܢܐ ܕܠܝܬ ܒܗ ܛܥܘܢܝ̈ܬܐ، ܕܠܝܬ ܒܗ ܗܝܟ ܡܢܕܝ. ܐܗܐ ܐܢܫܐ ܐܝܬ ܓܘܗ ܚܕ ܡܢܕܝ ܒܩܪܝܐ ܝܠܗ، ܐܗܐ ܝܠܗ ܥܪܒܐ ܬܠܝܩܐ. ܡܪܢ ܝܫܘܥ ܡܫܝܚܐ ܙܠ ܠܗ ܐܘܢ ܟܣܠܗ. ܡܪܢ ܐܡܝܪܗ ܩܐ ܕܝܗ: ܙܟܝ، ܐܕܝܘܡ ܟܣܠܘܟ ܒܬ ܗܘܢ. ܘܩܡ ܩܒܠ ܠܗ ܒܚܕܘܬܐ. ܗܝ ܐܝܠܢܐ ܕܝܗܘܐ ܒܪܝܙܬܐ، ܗܘ ܙܟܝ ܗܘܐ ܠܗ ܛܥܘܢܬܐ ܩܐ ܕܝܗ. ܐܘܦ ܡܘܦܠܚ ܠܗ ܡܘܚܗ، ܐܝܢܐ ܗܘܐ ܣܝܩܐ ܓܘ ܕܗܝ ܐܝܠܢܐ ܕܐܝܬ ܠܗ ܛܥܘܢܬܐ، ܘܛܪ̈ܦܐ ܠܐ ܡܒܝܢ ܗܘܐ. ܐܝܢܐ ܣܩ ܠܗ ܚܕܐ ܐܝܠܢܐ ܒܪܝܙܬܐ، ܩܬ ܬܡܐ ܦܐܫ ܚܙܝܐ، ܡܚܙܐ ܠܗ ܓܢܗ ܩܐ ܗܐ ܝܘܢ ܠܐܟܐ، ܐܦܢ ܠܐ ܩܪܚ. ܐܦܢ ܠܐ ܨܪܚܚ ܕܗܘ ܣܡܝܐ، ܡܪܢ ܟܐ ܝܕܥ ܡܘܕܝ ܒܥܝܚ، ܒܣ ܒܣܦܪܐ ܝܠܗ ܡܢܢ ܐܝܟ ܕܗܘ ܙܟܝ ܥܒܕܚ. ܩܬ ܐܡܪܚ ܗܐ ܗܘ ܠܢ ܡܪܢ، ܐܬܐ ܠܢ ܠܒܝܬܘܟ. ܗܘ ܠܢ ܡܪܢ، ܫܩܠ ܠܢ ܟܬܒܘܟ ܩܕܝܫܐ، ܐܢܬ ܝܕܥܬ ܡܘܕܝ ܝܘܚ ܣܢܝܩ̈ܐ. ܒܬ ܐܡܪ ܩܐ ܕܝܝ ܘܩܐ ܕܝܘܟܘܢ، ܐܕܝܘܡ ܘܠܝܬܐ ܝܠܗ ܕܗܘܢ ܓܘ ܒܝܬܘܟ، ܐܝܟ ܕܐܡܝܪܗ ܩܐ ܙܟܝ. ܙܟܝ ܡܘܦܠܚ ܠܗ ܚܕ ܡܘܚܐ ܐܚܪܢܐ، ܬܝܒ ܠܗ، ܡܘ ܐܡܝܪܗ؟ ܩܬ ܝܕܥ ܠܗ ܝܠܗ ܛܠܝܡܐ، ܥܒܕ ܠܗ اعتراف ܡܢܕܝ ܕܝܠܗ ܥܒܝܕܐ. ܐܡܝܪܗ ܒܬ ܝܗܒܢ ܦܠܓܐ ܕܕܘܠܬܝ ܩܐ ܡܣܟܢ̈ܐ. ܒܠܟܐ ܪܒܐ ܡܢܢ ܒܘܫ ܚܫܒܝ ܚܘܡܝ ܠܗ ܦܠܓܐ ܩܐ ܓܢܗ، ܦܠܓܐ ܕܙܘܙ̈ܐ ܕܝܗ، ܐܝܢܐ ܠܐ ܝܗܘܐ ܗܕܟ. ܗܘ ܦܠܓܐ ܐܚܪܢܐ ܝܗܘܐ ܫܒܝܩܐ ܣܒܒ ܡܬܐ ܗܘܐ ܛܠܝܡܐ ܠܐܢܫ̈ܐ. ܚܙܝܡܘܢ، ܚܕ ܒܐܪܒܥܐ ܒܐܡܪܐ ܒܬ ܝܗܒܢ. ܝܥܢܝ ܡܥܢܝܘܗ ܐܢ ܛܠܒܝ ܗܘܘ ܚܕ ܡܢܗ، ܐܘܢ ܫܩܠ ܗܘܐ ܐܪܒܥܐ. ܝܥܢܝ ܡܥܢܐ ܚܙܝ ܟܡܐ ܕܪܐ ܗܘܐ ܚܝܠܐ ܠܐܢܫܐ، ܚܕ ܒܐܪܒܥܐ ܒܬ ܝܗܒܢ، ܣܒܒ ܝܕܥ ܟܡܐ ܝܠܗ ܛܠܝܡܐ ܐܘܐ ܐܢܫܐ ܠܐܚܪ̈ܢܐ. ܐܡܝܪܗ ܚܕ ܒܐܪܒܥܐ، ܝܥܢܝ ܗܘ ܦܠܓܐ ܐܚܪܢܐ ܕܐܝܬ ܗܘܐ ܠܗ ܐܘܦ ܙܐ ܩܡ ܝܗܒܠ ܠܗ ܩܐ ܕܐܢܝ ܕܝܠܗ ܥܒܝܕܐ ܛܠܘܡܝܐ ܐܠܝܗܝ. ܠܐܟܐ ܡܪܢ ܐܡܝܪܐ ܠܗ، ܐܡܝܪܗ ܐܕܝܘܡ ܗܘܐ ܠܗ ܚܝ̈ܐ ܓܘ ܕܐܗܐ ܒܝܬܐ. ܣܒܒ ܡܘ؟ ܣܒܒ ܙܟܝ ܥܒܕ ܠܗ اعتراف. ܡܘܕܐ ܠܗ ܩܬ ܝܠܗ ܚܛܝܐ، ܡܘܕܐ ܠܗ ܝܠܗ ܛܠܝܡܐ، ܡܘܕܐ ܠܗ ܩܬ ܝܠܗ ܥܒܝܕܐ ܡܢܕܝ ܕܐܠܗܐ ܠܐ ܝܠܗ ܪܙܝ ܡܢܗ. ܐܡܝܪܗ ܐܘܦ ܐܗܐ ܝܠܗ ܒܪܘܢܐ ܕܐܒܪܗܡ. ܘܩܡ ܡܟܦ ܠܗ ܓܢܗ، تواضع ܚܙܐ ܠܢ ܡܢ ܙܟܝ. ܡܢܝ ܡܢܢ ܐܕܝܘܡ ܝܘܡܐ ܚܕ ܗܘܐ ܕܗܘܝܬ ܠܗ ܚܕܐ سلطة ܓܘܪܬܐ، ܡܟܦ ܠܗ ܓܢܗ ܒܐܬܐ ܒܪܟ ܓܘ ܒܝܬܐ ܕܐܠܗܐ ܩܕܡ ܡܪܢ ܝܫܘܥ ܡܫܝܚܐ؟ ܙܚܡܬ ܚܙܚ ܚܕ ܡܢܕܝ، ܚܕ ܐܝܬ ܠܗ ܫܘܠܛܢܐ، ܣܒܒ ܒܐܡܪ ܕܐܟܝ ܐܢܐ ܒܣܡ، ܣܒܒ كبرياء ܕܐܢܫܐ ܟܐ ܩܠܛܐ ܠܗ ܐܢܫܐ. ܡܘܚܒ̈ܝ، ܝܠܦܚ ܡܢ ܕܐܘܐ ܐܘܢܓܠܝܘܢ ܕܐܕܝܘܡ ܐܢܐ ܡܢܕܝܢ̈ܐ. ܡܪܢ ܒܐܡܪܐ ܝܠܗ ܩܐ ܕܝܢ ܐܝܬܢ ܣܡܝ̈ܐ ܒܦܓܪܐ، ܐܝܢܐ ܐܝܬ ܠܗܘܢ ܗܝܡܢܘܬܐ ܟܐ ܫܩܠܝ. ܐܠܗܐ ܟܐ ܣܢܕ ܠܗܘܢ ܕܐܟܝ ܫܩܠ ܠܗ ܗܘ ܣܡܝܐ. ܐܝܬܢ ܐܢܫ̈ܐ ܣܡܝ̈ܐ ܝܢܐ ܒܪܘܚܐ، ܐܦܢ ܥܝܢܝܗܝ ܦܬܝܚ̈ܐ ܝܢܐ. ܬܪܘܝܗܝ ܣܢܝܩ̈ܐ ܝܢܐ ܠܡܪܢ ܝܫܘܥ ܡܫܝܚܐ. ܓܘ ܕܐܗܐ ܥܠܡܐ ܒܬ ܚܙܝܬܘܢ ܬܪܩܠܝܬ̈ܐ. ܘܐܢ ܬܪܩܠܝܬ̈ܐ ܒܠܟܐ ܝܠܗ ܗܘ ܓܪܘܦܬܐ ܕܐܢܬ ܓܘܗ. ܒܠܟܐ ܐܢ ܐܢܫ̈ܐ ܕܝܢܐ ܚܕܪܘܢܘܟ ܐܢܝ ܠܐ ܝܢܐ ܫܒܩܘܟ ܩܬ ܡܛܬ ܠܝܫܘܥ ܡܫܝܚܐ. ܒܠܟܐ ܝܠܗ ܗܝ ܚܝܘܬܐ ܕܐܢܬ ܓܘܒܝܐ ܩܐ ܕܝܘܟ، ܫܒܩܐ ܝܠܗ ܩܐ ܕܝܘܟ ܩܬ ܠܐ ܫܡܥ ܠܘܟ، ܠܐ ܡܚܙܬ ܠܗ ܓܢܘܟ ܩܐ ܡܪܢ ܝܫܘܥ ܡܫܝܚܐ. ܐܝܢܐ ܐܕܝܘܡ ܡܦܠܘܚܐ ܩܐ ܕܝܢ ܬܪܝ ܡܢܕܝܢ̈ܐ ܡܠܘܦܐ ܝܠܗ. ܗܘ ܡܢܕܝ ܩܕܡܝܐ ܡܩܘܚ، ܨܠܝ ܩܐ ܝܫܘܥ ܒܬ ܐܬܐ ܓܘ ܚܝܘܬܘܟ. ܘܐܘܦ ܙܐ ܣܘܩ، ܣܝ ܐܝܟܐ ܕܝܠܗ ܝܫܘܥ، ܣܝ ܩܕܡ ܡܢܗ، ܪܚܘܛ ܒܬܪܗ، ܚܙܝ ܡܐܝܟܐ ܒܬ ܐܙܠ، ܬܡܐ ܣܝ. ܐܘܪ̈ܚܬܐ ܕܡܫܝܚܐ ܝܕܝܥ̈ܐ ܝܢܐ، ܝܠܗ ܒܝܬܐ ܩܕܝܫܐ، ܝܠܗ ܗܡܙܡܢ ܕܝܗ، ܐܝܢܐ ܟܠ ܚܕ ܦܘܩܕܢܐ ܕܝܠܗ ܝܗܝܒܐ ܩܐ ܕܝܢ ܡܟܡܠܚ ܠܗ. ܗܕܟܐ ܡܘܚܒ̈ܝ، ܡܕܡܝܚ ܠܗ ܚܝܘܬܢ ܕܐܢܝ، ܗܝܟ ܚܕ ܡܢܢ ܠܐ ܐܡܪ ܒܚܙܝܐ ܝܘܚ ܕܣܡܝܘܬܐ ܕܪܘܚܐ، ܣܢܝܩ̈ܐ ܝܘܚ ܐܕܝܘܡ ܩܬ ܐܡܪܚ ܝܐ ܡܪܢ ܝܫܘܥ ܡܫܝܚܐ، ܦܬܘܚ ܠܗܘܢ ܚܝܠܢ، ܬܚܡܢܝ̈ܬܢ، ܩܬ ܡܨܚ ܡܛܚ ܠܟܣܠܘܟ ܘܦܚܠܬ ܠܢ، ܥܒܪܚ ܓܘ ܡܠܟܘܬܘܟ. ܡܪܝܐ ܒܪܟ ܩܐ ܟܠܘܟܘܢ، ܡܪܝܐ ܗܘܐ ܥܡܢ ܘܦܬܚ ܠܗܘܢ ܚܝܠܢ، ܬܚܡܢܝ̈ܬܢ، ܟܠ ܥܕܢܐ ܘܟܠ ܣܥܬܐ. ܐܡܝܢ.